เป็นลมอยู่เยอะน้ำเยอะเยอะมาชีเยอะสนิ่งจี้ว่าอุสุเรกาเป็นสายเคมีนี่อะไรแบบเช่นไปที่มาชีเยอะสนิ่งจี้ว่าอุสุเรกาจี้ว่าบางนั้นสั่งลีว่ากาที่เป็นสายผิวอีลงงานเนี่ยที่กาทาไปแล้วแต่มึงว่าเจ้าผิวนี่จะรับเช่นไปตัวคลีรีเป็นยังไงชิเม่พี่เราตัวเอจามาเอตัวเอสาวินี่กิสายตีดีด้วยที่ลมอยู่เป็นสายผิวอีลงงานนี่กูโลกไอ้นี่จะยารับเช่นไปตัวเรียกส่วนเป็นสายผิวเรากูมาเก้ามือสุราโกตีไปเม่ที่มีตาส่วนเช่นใดด้วยแต่ช้าใส่ผิวอีลงงานนี่มาเอาเมียเนี่ยเข้ามาคุณลุงอยู่เป็นใส่ผิวใจยาละเสบ่าเลยมาใส่ลูกเลยเสียเฉยมันไม่ใช่หรอแล้วพอใส่สวยเลยแล้วไปตาสวยตะเทาเนี่ยนะเทาเรียไปตามาแล้วไปตาไปยาได้เลยแล้วพอเช่าสวยเนาะแต่นะพอสวยแล้วไปตาสวยต้องทองนาทองสวยตามาช่วยไหนผู้เลี้ยมาเล่าผู้เลี้ยกูเองอ่ะแต่เจ้าลูกใส่ตาตีเด้มาก้อนลูกเลยตีเด้แต่มาใส่ลูกเสียเฉยไม่ใช่ลูกใส่ตาง่าเต็งได้ยาได้ชาวเต็งได้ยาได้คุณน่ะเต็งได้ยาได้ชี้จี้สวยชี้เต็งรู้ได้ยาได้แต่มาซาเล่าจ้ะจะว่าเราดีเป็นเรื่องอะไรจะลาลูชินดีแล้วแต่ชาวพ่อเนาะตามบอดีตาปั๊บๆเลยจีเมสโซลูชันแล้วไปใส่คิงหนูจุยาแต่รู้ดีรู้มิวดีเองจีวารีแค่มาโซลูชันเนี่ยกูเองเอาพี่มาชี้แฉะลูกกะลีดีมาแต่ไหนแต่เราใส่ผิวทาลาลีรู้แล้วจุยาบาลเลยใช่ไหมก็ผิวสานี่หัวจิตเอเจนที่เราหัวตองละจ่อจ่อลีละละซาวหูป่วนเมอป่วนจาบิซอยหัวหัวบ่อาตี้โอตะชั่วนักขาวตะชั่วตองขา4ขาอะที่ชื่ออ่ะเบ้งไซตองตูฤอนิเนี่ยตัดสัญญาอภเฝซี้ฤโกอคุนตบอမျိုးปี้ส่องย่าราမျိုးฤแลชื่อเดโลสู่บ่าเรเนี่ยคุณเบราတော့အရင်တော့ကပေါ့ဟိုဟာအစင်းရတယ်လို့ပေါ့ပါတနည်းတော့တိုက်နေရဘယ်နှပိတ်တာဘယ်နှပိတ်တာပေါ့အစင်းအစုတွေမှာရတာဟိုဟာ35ပိတ်တာနေစပြီးတော့မှဟိုဟာပိတ်တာတရားတော့တွေ့ရတယ်ဟိုဟာ2000တော့နေစပေါ့နော်2010အထိပေါ့ပိတ်တာတရားတော့2010ပေါ့2010 2017တုံးအစိုးရဘက်ကကြတော့ဘာတွေပေးရလဲ။အစိုးရကတော့တို့တို့ဟိုဟာတော့စစ်ချောင်းရောက်လာတော့စစ်ချောင်းလည်းပဲပံ့ပိုးရမှာ။စစ်ချောင်းကတော့ဟိုဟာစစ်ချောင်းလည်းပံ့ပိုးလိုက်ပါလေ။ဘူညီတက်နိုင်တဲ့လောက်ပဲတို့တို့ဟိုဟာတက်လောက်တက်လောက်ဆိုတော့တော့မခံမ။အရင်တော့ကပအိုးလေးတောင်းလိုက်တယ်ပြန်လို့ကပြန်လို့လည်းတော့2000 2003 2004 2005 2006ပေါ့။ပြန်လို့ပေါ့အဲ့ဒါကိုဒီတိုင်းနဲ့တိုင်ပေးရတယ်။အခုနောက်ပိုင်းအပြစ်ခတ်ရစဲရေးတွေလုတ်ပြီးတဲ့နောက်မှာတော့ဘယ်အဖွဲ့အစည်းကမှမပေးရတော့ဘူးလို့ဆိုပါတယ်။ဘိန်းဆိုင်တောင်သူတွေအနေနဲ့ကတော့တခြားအစားထိုးအနေနဲ့စားသုံးဖို့လုံလောက်တဲ့အနေအထားအထိအဆင်ပြေနိုင်တဲ့စိုက်ပျိုးပင်တွေရှိမယ်။ဖန်တီးပေးနိုင်မယ်ဆိုရင်တော့တခြားပြောင်းပြီးတော့စိုက်ပျိုးကြည့်ချင်တယ်လို့ဘိန်းဆိုင်တောင်သူတွေကပြောပါတယ်။လာမယ့်နှစ်ကစလို့အစိုးရနဲ့သက်ဆိုင်ရာလက်နက်ကိုင်အဖွဲ့တွေပူးပေါင်းပြီးဘိန်းတိုက်ဖက်ရေးလုပ်ငန်းကိုအထူးထည့်ရောက်လှုပ်ဆောင်သွားမယ်ဆိုတဲ့သတင်းတွေထွက်ပေါ်နေတဲ့အပေါ်မှာလည်းဒေသခံတွေအနေနဲ့စိုးရိမ်နေကြပါတယ်။လက်ရှိမူရတိုက်ဖက်ရေးအခြေအနေနဲ့ပတ်သက်ပြီးတော့ SSA RCSS ရှမ်းပြည်ပြန်လည်တည်ထောင်ရေးကောင်စီရှမ်းပြည်တပ်မတော်ကတာဝန်ရှိသူတဦးကအခုလိုပြောပါတယ်။လက်ရှိမှာတော့ကျွန်တော်တို့အပြည့်ရပြီးနောက်ပိုင်းမှာတော့အပြည့်ပြီးနောက်ပိုင်းကကျွန်တော်တို့အစိုးရနဲ့ပူးပေါင်းပါဝင်လာဖို့ပြီးတော့အဖက်ဖက်ပူပေါင်းပြီးတော့တိုက်ဖြတ်ဖို့ဆိုပြီးတော့ကျွန်တော်တို့အစဉ်တစိုက်စူးစမ်းလာခဲ့ပါဒါပေမဲ့ဒီလက်ရှိအခြေအနေထိတော့ကျွန်တော်တို့အပိုင်းမှာပဲကျွန်တော်တို့လုံနိုင်နေတယ်အစိုးရနဲ့ပူပေါင်းပြီးတော့အကောင့်ထဲပေါ်တဲ့နေရာမှာဘာတစ်ခုမှမမေ့ရရဘောတော့မလုံနိုင်နေပါဘူးဒါပေမဲ့လက်တွေ့ခံပွဲတဲ့နေရာမှာအခုတနည်းနည်းပါရှိပါပြီအကျွန်တော်တို့စစ်တမ်းချင်းကောက်ယုံတစ်ခုထဲနဲ့ပဲလုံနိုင်ပါလိမ့်တယ်ဒါတော့မှဖြောင်းဖြောင်းပြေးပြေးမဟုတ်ပါဘူးအဲဒီမိုးနဲ့မှာတော့ဟိုကောင်းကောင်းလုပ်နိုင်ပေမဲ့မိုက်ပန်ကြတော့အစရရဲ့ပါဝင်မှုကိုအစိုးရဘက်ကမပါစီချင်တဲ့အပေါ်ရှိလာတယ် SSA RCSS အနေနဲ့ကတော့မူရစ်တိုက်ဖြတ်ရေးဘိန်းဆိုင်ခင်းတွေအမြင့်ပြတ်တိုက်ဖြတ်နိုင်ဖို့အတွက်အစိုးရအပြင်နိုင်ငံတကာအဖွဲ့အစည်းတွေနဲ့ပူးပေါင်းပြီးတော့လက်တွဲလှုပ်ဆောင်သွားချင်တယ်လို့ပြောဆိုသွားပါတယ်ရှင်